ພົບກັບຜົມໃນຊ່ອງໄລສາມພີ່ນ້ອງກະເສດປະສົມປະສານ. ຄລິບນີ້ກໍຊິເປັນຄລິບປິດທ້າຍຂອງການລະດູການກ່ຽວເຂົ້າ ເພາະວ່ານາແປງນີ້ເປັນນາຂອງຕົວເອງ ກະສ່ວນຊິໄດ້ມາກ່ຽວຂອງເຈົ້າຂອງ ເຂົ້າລົງໝົດແລ້ວ ຂອບໝົດແລ້ວ. ຕອນນີ້ເຂົ້າງອມໝົດແລ້ວ ຄິດວ່າຕາກແດດດຽວກໍຊິເອົາລະ. ຕອນນີ້ກໍມື້ເຊົ້ານີ້ວ່າຊິລົງມາແຕ່ເຊົ້າ ລົດພັດສະຕາດບໍ່ຕິດ ໝໍ້ແບັດບໍ່ດີ ເກີບກໍຊິຂາດ ແຊັກຢາງເຮົາກໍຊິຂາດ ເນື່ອງຈາກໄປຢຽບຫີນ. ງານສຸດທ້າຍແລ້ວລະ ຫີນມາກໍຊິອົດສາກ່ຽວໄປງານສຸດທ້າຍ ລອງເບິ່ງວ່າມັນຊິລອດບໍ່ລອດ. ເອົາ ຝາກກົດຕິດຕາມ ກົດຮັບຊົມໄປເລື້ອຍໆເດີຄັບເດີ. ໄປ ໄປເບິ່ງບັນຍາກາດ ໄປກ່ຽວຕໍ່ ນາແປງສຸດທ້າຍຂອງລະດູການ ຂອງລະດູການປີ 2568 ເດີນທາງເຂົ້າມາສູ່ 600 ກວ່າໄຮ່ແລ້ວ. ໄປ. ນີ້ອຸປະສັກຂອງເຮົາ ເຂົ້າພັນຄໍ ເຮົາຕ້ອງມາກ່ຽວອອກ ວ່າຖ້າທົ່ງໃດຫຍ້າຫຼາຍ ເຮົາກໍຕ້ອງມາກ່ຽວ. ນີ້ຄືມັນພັນຄໍ ເຮົາຕ້ອງດຶງອອກໃຫ້ລົດ ເຮົາຕ້ອງຄ່ອຍໆດຶງ ເພາະວ່າມັນມີນ້ຳ ຄ່ອຍໆ ເພາະວ່ານ້ຳເຍີະ. ອ້ວນເອົາອອກເລັວ ນ້ຳເຍີະມາກ. ฉันโดนมาแล้ว ลืม ก็บอกแล้วไงว่าน้ำเยอะ ก็ต้องค่อยๆ เอาออก เฮาบ่ต้องฟ้าวก็ได้ฤดูกาลนี้ เพราะว่านี่คือท่งสุดท้ายของเฮาแล้ว ลืมบอก ນີ້ເຂົ້າເຮົາຂອບໄປລະ ວ່າໄຮ່ນີ້ເຂົ້າຫຼາຍຢູ່ເດີ ວ່າມີແຕ່ຫຍ້າເຂົ້ານົກຕອນນັ້ນ ແລ້ວກໍໄປກ່ຽວເຂົ້າ ບໍ່ໄດ້ມາເບິ່ງອີກເລີຍ. ນີ້ ເຕັມອຸ້ມບໍ່? ເຕັມ ແອັກບໍ່ດີ ບໍ່ກ້າໃສ່ຫຼາຍ. ໃຊ່ ແທັກງານສຸດທ້າຍຕ້ອງທຳໃຈ. ລ້າງຕົວເອງ. ເຂົ້າບໍ່ຕ້ອງຕາກເລີຍ ແຫ້ງແລ້ວ. ເອົາອີກແດດດຽວ. ຕອນນີ້ເຮົາມາເລີຍເຄິ່ງທາງລະ. ໃຄຢູ່ໄຮ່ນີ້ມີແຕ່ເຂົ້າ. ມື້ນີ້ແດດຄັກ. ນີ້ເບິ່ງຄຸນແມ່ເຮົານັ່ງພັກ ເກັບຂອບແລ້ວເຮົາກໍນັ່ງພັກ. ໄຮ່ນີ້ປີໜ້າຊິເອົາຄູນີ້ອອກ ເພາະວ່າປັບໄຮ່ນາແຮງບໍ່ແລ້ວ ຫວ່ານເຂົ້າກ່ອນ ເຫຼືອແຄ່ຄູນີ້ແລ້ວ. ຊຸມນັ້ນກໍເປັນໄຮ່ດຽວກັນເບິດແລ້ວ ຍາວຮອດພຸ້ນ ພໍເຮັດບໍ່ທັນ. ນີ້ກໍໄຮ່ດຽວ ອ້ອມສາ. ໃກ້ຈະເສັດແລ້ວ ເຫຼືອເທົ່າທີ່ເຮົາເຫັນ ໄວ້ແຄ່ນີ້ແຫຼະ ແລ້ວກໍໄຮ່ນີ້ນ້ອຍໆ ໄຮ່ໜຶ່ງ. ນາເຮົາເອງ ໄມ່ຕ້ອງຣີບ. ແຕ່ຕອນນີ້ກໍ 4 ໂມງລະ. ແຕ່ໄຮ່ນີ້ເຂົ້າຄືຊົງໜາແທ້ວະ ເຂົ້າຫຼາຍໆ ໄຮ່ນີ້. ໄປ ສູ້ໄປ ງານສຸດທ້າຍແລ້ວລູກ ສູ້ໆ. ນີ້ ເຮົາເສັດແລ້ວ ປິດລະດູການ 2568 ໄປດ້ວຍນາຕົວເອງ. ໜ້າຈະໄດ້ຈັກສາມອຸ້ມຢູ່ດອກມັ້ງ. ລົງຈອດຢ່າງປອດໄພ. ນີ້ຈະເປັນເປັດເຮົາ ນີ້ຄອກໝູແມ່ພັນ ນີ້ນັ້ນຄອກໝູຂຸນ ເປັດນ້ອຍເຮົາກໍມີ. ເຂົ້າເຮົາກຳລັງມາ. ນີ້ ນອນແລ້ວ ວັນນີ້ປິດລະດູການກ່ຽວເຂົ້າປີ 68 ມາດ້ວຍອາການແຂນຂາດ ເຫັນກະດູກງູມາແລ້ວສອງມື້ ໜ້າຈະເປັນໂຕນີ້ ກະກັດຟັນສູ້ຈົນນາທີສຸດທ້າຍ ໃນທີ່ສຸດເຮົາກະລອດມາໄດ້. ກະຫຼັງຈາກນີ້ກະຊິໄດ້ສ້ອມແຊມລະ ດຽວຊິໃຫ້ເບິ່ງວ່າແຜເປັນຕາຢ້ານສ່ຳໃດ. ນີ້ຄືອາການກະດູກງູໂຕນີ້ຂາດ ມື້ວານນີ້ໄອ້ກະດູກງູໂຕນີ້ສຽກອອກມາ ຈົນອອກມາທາງນອກເລີຍ ກະກັດຟັນສູ້ຈົນນາທີສຸດທ້າຍ. ຫຼັງຈາກນີ້ກະຊິໄດ້ປ່ຽນອອກ ເພາະວ່າໄປຢຽບຫີນຢູ່ນາເພິ່ນ. ເສັ້ນນີ້ເສຍໄປສອງແຜ. ປີນີ້ກະສິ້ນສຸດລະດູການກ່ຽວເຂົ້າ ກະ ໃຊ່ລະ ສ່ວນຄລິບນີ້ກະຂໍຈົບໄວ້ພຽງສ່ຳນີ້. ດຽວອາທິດໜ້າຊິສະຫຼຸບຄວາມເສຍຫາຍ ແລະກະຄ່າໃຊ້ຈ່າຍທັງເບິດໃຫ້ຟັງອີກລອບໜຶ່ງ. ຂອບຄຸນທີ່ຮັບຊົມ. ຂອບຄຸນຄັບ.